ܚܙܝܢ̈ܢ ܚܒܝ̈ܒܐ، ܟܠ ܚܘܒܐ ܘܐܝܩܪܐ ܒܬ ܬܦܩܢ ܥܡܘܟܘܢ ܕܫܒܘܥܐ ܥܡ ܕܚܕܐ ܚܠܩܐ ܦܪܐ ܘܬܘܢܝܬܐ. ܐܕܝܘܡ ܒܬ ܗܘܐ ܠܢ ܚܕܐ ܐܪܚܬܐ ܒܬ ܡܚܟܝܐ ܐܠ ܕܐܢܝ ܠܘܚ̈ܐ ܕܝܠܗ ܐܕܝܘܡ ܪܫܝܡܐ ܘܦܪܝܣܐ ܐܟܐ. ܩܕܡ ܕܡܫܪܚ ܕܡܚܟܚ ܠܡܘܗܒܬܐ ܕܝܗ، ܟܐ ܝܕܥܚ ܝܪܚܐ ܕܟܢܘܢ ܝܠܗ، ܝܪܚܐ ܕܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܝܠܗ، ܒܝܬܘܬܐ ܝܠܗ ܒܣܩܘܠܐ ܓܘ زينة الميلاد. ܕܚܕܝ ܠܗ ܐܠܘܠܐ، ܫܘܩܢܐ، ܗܕܟ ܝܠܗ ܗܡ ܒܝܬܘܬܐ ܡܣܩܘܠ. ܦܒܙܠܢ ܥܡ ܕܐܪܚܬܢ ܕܐܕܝܘܡ ܕܝܠܗ ܡܪܝܐ، ܡܚܟܝܐ ܠܢ ܕܝܠܗ ܒܣܩܘܠ ܐܕܝ ܐܝܠܢܐ، ܐܝܠܢܐ ܕChristmas، ܝܢ ܐܝܠܢܐ ܕميلاد ܟܐܡܪܚ ܠܗ. ܡܚܟܝܐ ܠܢ ܚܕܐ ܩܨܐ ܠܥܐܕܐ ܕܡܘܠܕܐ ܘܠزينة ܕChristmas، ܘܡܫܢܚ ܓܒܐ ܕܐܢܝ ܠܘܚ̈ܐ ܕܝܠܗ ܡܪܝܐ ܪܫܡܬܝ ܒܐܝܕܗ. ܚܘܪܙܢ ܕܐܕܝܘܡ ܕܐܟ ܕܬܟܝܪܝ ܒܬ ܗܘܐ ܫܡܐ ܕܦܪܐ ܘܬܘܢܝܬܐ. ܒܣ ܩܕܡ ܕܡܚܟܚ ܠܦܪܐ، ܝܢ الريشة، الرشمة، الرسم، ܒܐܡܪܚ ܬܐ ܡܪܝܐ، ܒܫܝܢܐ ܡܪܝܐ. أهلا وسهلا، ܒܫܝܢܐ ܒܓܘܟ. ܡܪܝܐ، ܝܘܚ ܒܚܙܝܐ ܐܕܝܘܡ ܘܠܐ ܒܣܩܘܠܐ ܐܝܠܢܐ ܕChristmas. ܦܩܕܡ ܟܠ ܡܢܕܝ ܡܪܝܐ ܡܚܟܝܬ ܠܓܢܟܝ، ܡܢܝ ܝܠܗ ܡܪܝܐ؟ أنا ܫܡܝ ماريا ماجد عبد المسيح، من منطقة بغديدة، موصل. طالبة معهد فنون جميلة. ܝܐ ܒܫܝܢܐ ܒܓܘܟܝ ܡܪܝܐ. ܡܪܝܐ، ܐܢܬܝ ܦܠܚܬ ܘܡܚܟܚ ܩܨܐ ܠܐܝܠܢܐ ܕChristmas، ܘܒܬܪ ܕܐܟܝ ܒܙܠܢ ܠܡܘܗܒܬܐ ܕܝܟܝ، ܝܢ المدرسة، ܡܢܕܝ ܕܝܬ ܒܩܪܝܐ ܐܕܝܘܡ ܐܘ ܕܝܬ ܒܝܠܦܐ ܓܘ معهد ܕܝܠܗ ܪܫܡܐ. ܦܡܚܟܚ ܠܐܝܠܢܐ ܕChristmas ܘܗܡ ܐܢܐ ܡܥܝܢܢ ܚܕܐ ܩܨܐ. دائما بداية، ܝܥܢܝ، ܟܘܕ ܟܡܫܪ ܝܪܚܐ ܕ12، ܟܡܫܪܚ ܒܣܩܘܠ ܒܝܬܘܬܐ، ܐܠܘܠܐ، شوارع، ܗܐ؟ ܐܝ. ܡܐ ܟܐ ܝܕܥܬ ܠܐܝܠܢܐ ܕChristmas؟ ܡܐ ܐܝܒܟܝ ܡܩܪܒܬܢ ܒܝܬ مناسبة ܘܒܝܬ ܝܪܚܐ ܒܪܝܟܐ ܘܦܪܝܫܐ، ܡܐ ܝܠܗ ܐܝܠܢܬܐ ܕChristmas؟ ܐܚܢܝ ܡܢ ܩܕܡ ܟܠ ܡܢܕܝ ܒܥܒܕܚ تحضيرات، ܐܢ ܐܝܠܢܐ، ܐܢ ܟܘܠܝܟܐ، ܐܢ ܙܒܢܚ ܚܓܬܐ ܚܕܬܐ، ܝܥܢܝ ܟܠܗ، ܝܥܢܝ، بالنهاية ܦܝܫܝ ܟܠܗ ܡܚܫܟܠܝܬ ܗܕܟ. ܐܚܢܝ ܐܝܬܢ أهم ܡܢܕܝ، ܐܗܘ ܝܠܗ أهم ܟܠܗ ܡܢ ܐܢܝ ܡܢܕܝܢ̈ܐ، ܐܗܘ استعدادا ܕܐܬܝܬ ܡܪܝ ܝܫܘܥ ܡܫܝܚܐ. يسوع المسيح. ܡܐ لازم ܗܘܐ استعدادات ܕܝܢ؟ ܐܢܝ ܟܠܗ شكل ܝܠܗ ܟܐܡܪܚ، ܐܘ ܚܕܟܡܐ ريز ܘرسم ܝܠܗ ܟܐܡܪܚ ܠܗ. ܟܡ ܒܝܢܐ بأنه ܐܚܢܝ ܝܘܚ ܦܨܝܚܐ، ܟܡ ܒܝܪܝ ܚܕܐ ܦܨܚܘܬܐ، وخاصة ܕܟܐ ܫܒܪܐ ܝܠܗ ܙܥܘܪܐ، ܘܠܐ ܐܚܢܝ ܐܕܝܘܡ ܪܒܝ ܝܘܚ ܒܘܫ ܝܘܚ ܦܨܝܚܐ. أنا برأيي، ܝܥܢܝ، ܐܝܬ ܡܢܕܝܢ̈ܐ أهم ܟܠܗ ܐܢܝ ܡܢܕܝܢ̈ܐ ܕܐܡܝܪܢ شكليات ܝܢܐ. وأهم ܐܢܝ ܡܢܕܝܢ̈ܐ بأنه، ܝܥܢܝ، ܬܗܘܐ ܠܒܢ نظيفة، ܕܡܣܥܕܚ ܐܢܫ̈ܐ، ܕܡܣܥܕܚ فقراء، ܕܚܣܚ ܒܐܕܐ ܥܐܕܐ من خلال ܐܢܝ أعمالن ܕܥܒܕܚ، ܐܢ ܝܠܗ مساعدة فقراء، ܐܢ ܝܠܗ ܕܐܟ ܕܐܡܝܪܢ، ܝܥܢܝ، ܡܨܦܚ ܠܒܢ، ܕܪܚܡܚ ܐܢܫ̈ܐ، ܕܪܚܡܚ ܐܢܫ̈ܐ، ܝܥܢܝ، ܡܚܩܐ ܩܡܝ ܟܠ ܡܢܕܝ، ܟܠܗ ܐܢܝ ܡܢܕܝܢ̈ܐ ܕܐܟܝ ܡܚܕܪܚ ܕܐܢܝ ܝܘܡܬ̈ܐ. ܒܣ ܡܓܝܢܚ، ܝܥܢܝ، ܐܝ ܐܓܪܬܐ ܝܠܗ بأنه ܩܡ ܟܠ ܡܢܕܝ ܡܨܦܚ ܠܒܘ̈ܬܢ ܟܠ ܫܢܬܐ ܒܝܬ ܝܪܚܐ، دائما، ܝܥܢܝ، ܟܐܡܪܚ ܠܗ ܩܪܒܐ ܕܥܐܕܐ ܕܒܝܠܕܐ بأنه لازم ܡܨܦܚ ܠܒܘ̈ܬܢ، ܡܨܦܚ ܦܓܪܢ ܡܢ ܟܠ ܡܢܕܝ ܠܐ ܛܒܐ، ܬܕ ܗܘܚ مستعدين، ܬܕ ܩܒܠܚ ܗܘܝܬܐ ܕܡܪܢ ܝܫܘܥ ܡܫܝܚܐ. ܡܪܝܐ، ܕܐܗܐ، ܝܥܢܝ، ܘܬ ܒܣܩܘܠܐ ܐܝܬ ܐܝܠܢܐ، ܗܕܟ ܟܐ ܝܗܒܠ ܚܝܠܐ، ܟܐ ܝܗܒܠ ܦܨܚܘܬܐ ܪܒܬܐ. ܐܝܐ ܕܟܠ ܫܢܬܐ، ܚܕܬ ܥܕܢܐ ܐܘ ܚܕܬ وقت، ܒܓܢܟܝ ܟܡ ܣܩܠܬ ܗܝܠܢܐ ܠܘ ܡܢ ܒܝܬܟܝ ܡܥܝܢܝ ܠܟܝ؟ ܐܘ في العادة ܩܕܡܝܬܐ، ܝܥܢܝ، ܡܢܕܝ ܚܬܝ موجودة، ܝܥܢܝ، ܩܝܡܐ ܕܓܘܪܐ، ܐܙܠܐ ܠܒܝܬܐ ܐܚܪܢܐ. ܟܬܒܚ ܗܘܐ ܐܚܢܝ، ܝܥܢܝ، ܟܠܝܗܝ ܠܢ ܒܠܝܠܐ حتى ܐܚܘܢܘ̈ܬܝ، ܢܩܒ̈ܬܐ، ܒܒܐ، ܟܠܝܗܝ ܠܢ، ܝܥܢܝ، ܟܬܒܚ ܗܘܐ، ܡܚܘܠܚ ܗܘܐ، ܕܥܒܕܚ ܗܘܐ ܐܕܝ ܐܝܠܢܐ ܘܕܡܙܝܢܚ ܠܗ. ܡܓܪܐ ܗܡܝܢ نفس الشي. ܒܣ ܕܐܗܐ، ܝܥܢܝ، ܦܝܫܠܝ ܪܚܘܒܝ. ܓܡܥܬܐ ܕܒܝܬܘܬܐ، ܝܥܢܝ، العائلة. ܝܥܢܝ، ܒܘܫ ܟܒܝܪܐ ܐܚܢܝ ܣܘܪ̈ܝܐ ܟܒܝܪܐ، ܝܥܢܝ، ܒܚܙܚ ܠܝܬ ܒܝܬܐ ܠܝܡܐ ܠܚܕܕ. ܟܠܗ ܗܘܐ ܦܪܝܫܐ، ܢܦܝܩܐ، ܐܢ ܝܠܗ ܒܢܬܐ ܟܐ ܗܘܝ ܓܒܝܪܐ، ܘܐܢ ܝܠܗ ܒܢܘܢ̈ܐ ܓܗܐ ܟܐ ܡܣܦܪܐ، ܘܚܝ ܗܕܟ ܟܪܚܫܝ، ܝܥܢܝ، ܒܣ ܡܐ ܥܒܕܚ. زين، ܟܘܬ ܟܬܒ ܣܩܘܠܗ، ܡܐ ܟܪܥܫܬ ܒܠܒܟܝ، ܡܐ ܟܘܬ ܐܡܪܐ؟ ܝܥܢܝ، ܩܡ ܚܕ ܒܝܢܐ ܐܡܝܪܚ بأنه ܡܨܦܚ ܠܒܘ̈ܬܢ، ܡܩܕܡܚ ܡܢܕܝ، ܟܐܡܪܚ ܠܗ ܛܒܐ ܘܫܦܝܪܐ، إنسانية، ܬܐ ܟܠ ܚܕ ܣܢܝܩܐ، ܬܐ ܟܠ ܚܕ ܟܪܝܗܐ، ܐܢ ܗܘ ܢܣܚܬܐ ܐܠܗܐ ܕܡܢܚ ܠܗ. ܐܕܝܘܡ ܐܝܐ ܡܐ ܟܪܥܫܬ ܟܘܬ ܟܬܒ ܣܩܘܠܗ ܕܗܝܠܢܐ؟ أكيد ܒܦܨܚܘܬܐ، ܒܐܕܐ ܡܢܕܝ بأنه ܕܝܠܗ حاصل، لأنه ܠܐ ܝܠܗ ܡܢܕܝ ܙܥܘܪܐ، بأنه ܟܐܬܐ ܠܗ ܠܢ طفلة ܙܥܘܪܐ، ܘܐܕܐ طفلة ܟܐ ܝܕܥܚ بأنه ܡܚܠܨܢܐ ܝܠܗ. ܚܠܨܢܐ. ف، ܝܥܢܝ، ܟܘܢ ܦܨܚܬܐ ܘܟܙܠܝ ܟܡܚܘܠܢ، ܝܥܢܝ، بطرق مختلفة، مثلا، ܕܐܗܐ ܐܢܐ ܒܓܘܩܐ ܝܢ ܒܥܝܬܐ ܘܗܕܟ. ف، ܝܥܢܝ، خلال ܐܕܝ طريقة ܕܝܠܬܝ ܠܓܘܩܐ ممكن ܢܩܠܢ ܐܕܝ رسالة ܕܐ ܐܚܪܢܐ ܐܢܫ̈ܐ ܓܘܩܐ ܕܦܨܚܝ ܒܘܫ ܚܝܠܐ. ܝܥܢܝ، فرح ܕܝܢ ܟܚܣܢ ܐܢܐ ܓܒ ܐܢ ܐܚܪܢܐ ܕܚܣܝ ܠܗ. ܕܐܟܝ ܕܝܢ ܟܚܣܝ ܐܢܐ ܒܘܫ ܚܝܠܐ. ܝܥܢܝ، ܟܡ ܫܪܟܬ ܐܢܫ̈ܐ ܐܚܪܢܐ ܥܡܟܝ ܓܘ ܦܨܚܘܬܐ ܕܝܟܝ، ܡܢܕܝ ܕܝܬܟܝ بداخل ܕܝܟܝ، ܡܢ ܓܘܝܐ ܕܝܟܝ، ܟܒܬ ܕܡܡܛܝܬ، ܟܐܡܪܚ ܠܗ ܚܕܐ ܐܓܪܬܐ ܐܘ ܡܪܝܡܢܬܐ، ܝܥܢܝ ܚܕ رسالة إيجابية ܝܠܗ، وخاصة ܒܢ ܝܘܡܬ̈ܐ ܒܪܝܟܐ ܘܦܪܝܫܐ ܬܕ ܩܒܠܚ ܡܪܢ ܝܫܘܥ ܡܫܝܚܐ، ܒܣܡܐ ܓܢܟܝ ܡܪܝܐ، ܝܥܢܝ، ܓܘܩܐ ܡܘܪܬܝ ܠܝܬ ܓܘ ܓܘܩܐ؟ ܝܒܚ ܐܡܪܬܢ ܚܕ مقطع ܡܢ ܬܪܬܝܠܐ ܟܚܕܪܚ ܠܘ ܠܐ؟ ܗܪ ܐܚܢܝ ܗܕܟ، ܐܝܬܚ ܗܕܟ ܡܢܕܝ؟ ܐܗܘ ܐܝܒܝ، okay، ܒܣ زين، على مود، ܝܥܢܝ، ܡܐ ܬܪܬܝܠܐ، ܡܐ ܚܝܨܐ. ܐܝܕܐ. Okay. يلا. ܗܪ ܗܐ ܦܠܚܐ، ܝܥܢܝ، لأنه أكيد مادام ܝܬ ܒܓܘܩܐ، ف، ܝܥܢܝ، ܚܫܒܢ ܐܢܐ ܠܐ ܟܝܕܥܢ ܐܢܬ ܠܐ ܐܡܝܪܚ، ܒܣ ܚܫܒܢ ܗܕܟ ܝܠܗ، ܝܥܢܝ، ܟܘܬ ܟܬܒ ܣܩܘܠܐ ܥܩܝܪ ܟܬܒ ܒܕܢܕܢܐ ܒܬܪܬܝܠ ܗܕܟ. ܟܘܢ ܡܦܠܛܐ موبايل ܘܟܘܢ ܟܫܘܢ ܟܡܪܬ ܠܗ ܢܘܢܐ. ܟܡܪܬ ܠܗ ܕܐܡܝ. ܐܝܡܐ ܒܘܫ ܟܒܝܪܐ، ܐܝܡܐ ܬܪܬܝܠܐ ܒܘܫ ܟܒܝܪܐ؟ ܐܗܘ ܐܝܬ، ܝܥܢܝ، ܚܝܠܐ ܠܝܬ ܠܝ، ܝܥܢܝ، نوع معين، لأنه ܟܕ ܟܠ زمن ܟܐܬܐ ܠܝ ܠܗ تراتيل معينة، ف، ܝܥܢܝ، ܟܠ ܢܩܠܐ ܩܠܒܚ ܠتراتيل معينة. أكيد. ܡܐ ܟܐ ܐܬܐ ܠܟܝ ܐܝܐ ܕܐ؟ يمكن ليلة الميلاد. يلا، okay. ܫܡܥܚ ليلة الميلاد. ܚܕ مقطع ܙܥܘܪܐ. ليلة الميلاد، ܝܘܡܐ ܚܠܒܘ، ليلة الميلاد تزهر الأرض، ليلة الميلاد تدفن الحرب، ليلة الميلاد ينبت الحب. ܒܣܡܐ ܓܢܟܝ ܠܩܠܐ ܫܦܝܪܐ. ما شاء الله ܡܪܝܐ، ܩܠܟܝ ܒܣܝܡܐ. ܪܫܡܟܝ ܚܠܘܝܐ، ܐܝܐ ܕܚܠܝܬܐ، style ܕܝܟܝ ܚܠܘܝܐ، style ܕفنانة ܥܕܘܠܐ ܝܥܢܝ. Okay. ܒܣܡܐ ܓܢܟܝ ܡܪܝܐ، ܕܐܡܪܚ ܠܩܕܡܐ ܥܐܕܐ ܗܘܐ ܒܪܝܟܐ، ܒܚܝܠܐ ܕܡܪܝܐ ܗܘܐ ܟܠ ܝܘܡܬܘܟܘܢ ܦܨܚܘܬܐ، ܘܓܘ ܒܝܬܘܬܐ، ܓܘ عائلة، ܘܗܕܟ ܐܝܬ ܦܨܚܘܬܐ ܘܐܝܬ ܐܓܪܬܐ ܕܡܛܝܐ ܠܟܠ ܐܢܝ ܕܝܠܗ ܚܘܕܪܢܢ، ܐܢ ܝܠܗ ܚܘܪܢܐ ܘܐܢ ܝܠܗ ܢܫܘܬܐ. ܡܫܢܚ ܠܚܕ ܫܘܦܐ ܐܚܪܢܐ ܘܒܬ ܡܚܟܚ ܥܡ ܕܡܪܝܐ ܐܠ ܕܪܫܡܗ ܘܡܘܗܒܬܐ ܕܝܗ. ܡܪܝܐ ܟܡ ܗܕܟ ܠܗܝܠܢܐ ܚܠܘܝܐ. ܟܡ عاجب ܠܟ ܠܘ ܕܡ غيرتي ܡܢ ܢܦܩܢ. احتمال بعدين. ܟܒܝܠ بعد ترتيبات ܐܚܪܢܐ. أكيد. ܝܥܢܝ ܐܢܐ ܐܝܬ ܗܘܐ ܠܝ ܣܗܡܐ ܐܝܬ ܫܢܬܐ ܐܡܟܬܐ ܕܡܥܝܢܢ ܓܘ ܣܩܠܬܐ ܕܗܝܠܢܐ. ܡܪܝܐ ܒܙܠܢ ܠܪܫܡܐ، الرسم. ܝܥܢܝ ܐܝܒܢ ܐܡܪܚ شغف ܗܘܐ، ܡܘܗܒܬܐ ܗܘܐ، موهبة ܗܘܐ، ܠܘ دراسة ܕܝܟ ܟܡ ܫܒܩܐ ܠܟ ܒܐܢ ܕܪܣܡܬ؟ بالبداية موهبة ܝܗܘܐ. ܝܥܢܝ ܟܢ ܫܩܠܬܐ ܥܡ ܒܒܐ ܘܥܡܘ̈ܬܝ ܘܗܕܟ. لأنه ܟܠܗ ܟܪܣܡܝ ܗܘܐ. وأكيد ܡܚܬܘ̈ܬܝ. ܟܠܗ ܟܪܣܡܝ. ܐܝ، ܐܝ. ܒܣ ܘܠܐ ܝܥܢܝ ܠܐ ܡܟܡܠܐ ܒܐܕܐ ܡܢܕܝ. ܐܢܐ ܡܘܢܐ ܙܥܘܪܬܐ ܟܡܢ ܗܘܐ ܝܥܢܝ ܕܪܘܝܢ ܗܪ ܒܐܢ ܦܝܫܢ معلمة فنية أو مدرسة فنية أو ܝܥܢܝ ܡܟܡܠܢ بفنون. ܒܬܪ ثالث متوسط، ܝܥܢܝ ܒܬܪ تهجير ܘܗܕܟ، ܦܬܚ ܗܘܐ ܠܗ إعدادية فنون. فܐܢܐ ܙܝܠ ܗܘܐ ܠܝ ܡܟܡܠ ܗܘܐ ܠܝ ܒܓܘܗ، ܡܛܝ ܠܝ تقريبا خامس فني. بعدين ܦܬܚ معهد فنون، أكيد ܝܥܢܝ ܒܬ ܗܘܐ عملي ܒܘܫ ܚܝܠܐ ܒܓܘܗ وأجواء ܒܘܫ ܒܣܝܡܐ ܘܗܕܟ. ܐܡܝܪܝ ܝܥܢܝ okay، ܡܕܚܝܢ ܒܐܕܝ ܫܢܬܐ ܐܘ ܬܪܬܝ ܘܒܕ ܪܓܥܢ، ܝܥܢܝ ܡܟܡܠܢ ܚܪܬܐ. وللصراحة ܠܐ ܡܘܢܕܡ ܠܝ أبد. لأنه حلوة ܣܝܡܢܐ. بالبداية ܩܪܚ ܝܥܢܝ ܟܠ أنواع فنون، مسرح، موسيقى، رسم. بعدين ܡܛܚ مرحلة ثالثة، ܝܥܢܝ ܓܠܚ الاختصاص. اختيار، ܝܥܢܝ ܐܢܬ ܟܡ ܓܒܝܬ ܡܗܟܒܬ، ܐܝ، ܝܥܢܝ ܡܢ بداية ܟܘܢ محددة ܡܗܟܒܢ. ܩܪܝܢ ܟܠ ܡܢܕܝ، ܒܣ ܡܢ ܕܟ ܡܛܝܢ الثالث، ܝܥܢܝ ܟܙܠܝ اختصاصي. ܝܥܢܝ ܐܢܬ ܟܡ ܚܙܝܬ ܓܢܟ ܓܘ ܪܫܡܐ، ܓܘ رسم ܒܘܫ كبيرة، ܝܥܢܝ فن الرسم ܒܘܫ كبيرة. الصراحة ܐܟܐ قرار ܐܚܪܢܐ صعب ܝܗܘܐ. لأنه ܝܥܢܝ ܟܠ أنواع فنون ܟܥܓܒܝ ܠܝ. ܐܝ، ܒܣ ܟܬܟܢ ܠܐܟܐ ܒܘܫ ܚܝܠܐ. حتى كمرتلة، ܝܥܢܝ ترتيل ܗܡ ܚܠܘܝܐ الكبيرة، ܝܥܢܝ ܩܠܟ، ܝܢܐ ܡܐ فن ܝܢܐ، ܝܥܢܝ ܩܠܐ ܕܗܘ ܒܣܝܡܐ. ودائما ܟܚܙܚ ܟܡܫܪܩܐ ܠܗ ܡܢ ܥܕܬܐ، ܝܥܢܝ ܓܘ ܣܘܓܝܬ̈ܐ ܐܢܝ ترانيم ܕܟܦܝܫܝ ܡܩܪܘܒܐ، ܘܒܬܪ ܕܐܟ ܗܝܕܝ ܗܝܕܝ ܚܕ ܟܡܣܩܠ ܠܗ ܓܢܗ. ܝܥܢܝ ܐܝܒܢ ܐܡܪܚ بأنه ܐܝ ܡܘܗܒܬܐ ܗܘܐ ܥܡܟ ܡܢ ܙܥܘܪܘܬܐ، ܓܓܬܐ ܟܠ طفل ܟܕܪܐ ܠܗ ܚܕ هدف، ܝܥܢܝ ܚܕ ܢܝܫܐ ܓܘ ܒܠܗ، ܒܣ ܟܘܕ ܟܪܒܐ ܟܡܫܪܐ أهداف وطموحات ܕܝܗ ܒܓܝܘܪ، لأنه ܙܒܢܐ ܟܡܓܝܪ، ܘܐܘ ܓܓܬܐ ܟܐܡܪ ܫܘܠܐ ܡܐ ܒܥܒܕ ܠܝ، ܒܙܠܝ ܠܚܕ ܫܘܠܐ ܐܚܪܢܐ، ܬܕ ܡܥܢܝ ماديا ܒܘܫ كبيرة، ܬܗܘܝ فرص ܛܠܗ ܒܘܫ كبيرة. إن شاء الله ܐܕܐ ܡܢܕܝ ܠܐ حاصل ܡܢܝ. ܝܥܢܝ ܕܐܗܐ مثلا كرسم، ܙܠܟ ܡܓܘܒܐ ܠܟ ܐܝܬ ܐܘܪܚܐ. ܒܣ ܐܢ ܐܬܚ ܕܥܪܚ بأنه كمصدر رزق، ܐܝܒܢ ܐܢܫܐ معتمد ܐܠܗ؟ ܐܗܘ، ܝܥܢܝ، ܐܝ، ܐܝܒܗ ܟܝܕܥܚ، ܝܥܢܝ، ܐܚܢܝ كفن، ܝܥܢܝ، ܗܡ ܠܐ ܟܗܘܐ ܐܪܙܢ، ܝܥܢܝ، ܡܢܕܝ ܐܪܙܢ ܘܗܕܟ، لأنه أصلا ܡܢܕܝ ܪܒܐ ܝܠܗ، وأصلا ܠܐ ܟܣܪ ܐܚܢܝ ܡܪܙܢܚ ܠܗ. ܐܝܒܢ معتمدܚ ܐܠܗ كمصدر دخل، ܒܣ ܝܥܢܝ، ܐܝܡܢ ܕمعتمد ܒܣ ܐܠܗ، ܐܟܐ ܚܢܐ زحمة ܒܬ ܗܘܐ، لأنه ܠܐ ܟܐܬܐ دائما طلبات. صح، بالضبط. ܝܥܢܝ، ممكن ܟܠ فترة ܕܐܬܐ ܠܝ ܠܘܟ طلب ܚܕ، ܝܥܢܝ، ܬܪܝ. ܒܣ ممكن، ܝܥܢܝ، تحصل حظ ܘܕܐܬܝܐ ܒܚܕܐ فترة ܚܝܠܐ. ܚܝܠܐ، إن شاء الله. أو مشاركات، ܝܥܢܝ، ܓܓܬܐ ܓܘ معارض. بالضبط، ܐܝ. ܐܝܬܠܟ مشاركات؟ ܐܝܬܠܝ، ܒܣ ܗܡ ܠܐ ܚܝܠܐ. ܝܥܢܝ، بعد ܕܗܝ ܝܢ ܡܢܛܠܩܢ. ܕܐܗܐ ܝܠܗ بدايات ܕܝܟ. إن شاء الله ܒܬܪ ܐܝܬ لقاءات ܠܟ دعوات، مشاركات ܓܘ مهرجانات، معارض. إن شاء الله. ܘܩܡ فترة ܟܝܚ ܗܘܐ، ܝܥܢܝ، ܡܫܘܓܠܐ ܒܥܕܬܐ. ܟܝܚ ܟܘܕܚ ܥܕܬܐ ܚܕܬܐ، ܡܫܘܓܠ ܗܘܐ ܠܢ حرق ܗܡ ܝܢ ܒܓܘܗ. وإن شاء الله عن قريب ܡܦܬܚܚ ܠܗ ܘܚܙܝܬ ܫܘܠܐ ܚܝܠܐ ܟܬܝܪܐ ܓܘܗ. إن شاء الله ܒܚܝܠܐ ܕܡܪܝܐ. ܥܐܕܐ ܝܥܢܝ ܦܬܚܐ ܗܕܟ ܡܢܕܝ؟ ܠܐ، ܐܗܝ تجديد ܕܥܕܬܐ ܝܠܗ. ܝܥܢܝ قديمة ܝܗܘܐ ܘܒܢܝܗ ܚܪܬܐ ܚܕܬܐ. ܥܕܬܐ ܕسيميناري ܟܐ ܟܐ ܟܕܝܬ ܝܥܢܝ. ܝܥܢܝ ܐܢܬ ܗܘܬ ܦܠܚܬܐ ܒܝܬ ܥܕܬܐ مثلا، ܐܝܬܠܟ، ܪܣܡ ܠܟ ܪܣܡܐ، ܓܘܗ لوحات؟ ܐܗܝ حرق ܝܠܗ، ܠܐ ܝܠܗ رسم بالضبط. حرق ܥܒܕ ܠܟ. حرق على الخشب، ܐܝ، ܗܡ ܫܘܓܠܝ ܒܓܘܗ. الحمد لله، الحمد لله. زين، ܝܥܢܝ ܘܒܚܙܝܐ ܐܢܝ لوحات، ܠܘ ܐܢܝ لوح ܕܝܠܗ ܐܕܝܘܡ ܪܫܝܡܐ ܐܟܐ، طبعا ܐܕܝ ܝܥܢܝ كبيرة ܟܡ ܥܓܒܐ ܠܝ، لأنه نفس ܕstyle ܕܝܟ ܝܠܗ. بالمناسبة ܡܪܝܐ ܝܥܢܝ ܟܘܬܐ ܠܢ ܬܠܝܩܐ غير style ܗܘܐ، ܒܣ ܐܚܢܝ ܛܠܒ ܠܢ ܡܢܗ ܕܡܓܝܪܐ ܠstyle ܕܝܗ. ܡܚܟܝ ܠܢ ܩܨܬܐ ܕܐܕܝ. فكرة ܡܐܝܟܐ ܗܘܐ ܝܥܢܝ؟ Pinterest. ܐܚܢܝ، يعني، في العادة ܟܠ ܝܪܚܐ ܟܐ ܥܒܕܚ عدة لوحات، يعني، على مود ܡܚܙܒܝܡܚ امتحاناتܚ. فطلب ܡܢܢ بأنه ܕܥܒܕܚ لوحة، ܘܐܢܐ ܓܠܝ حيل مواضيع، يعني، ܡܕ ܒܕܚ بلوحة ܚܕܬܐ، يعني، ܓܠܚ حيل مواضيع، هل ܕܚܙܝ ܟܡܚ بأنه ܚܕܐ صورة ܗܕܟ، يعني، ܓܕܒܐ، يعني، ܗܠ ܐܗܐ ܕܓܕܒܐ ܠܟ، ܐܠܐ ܫܒܩܐ ܠܟ ܡܚܬܪܬ ܠܗ. فܡܘܚܬܝܪܝ عدة لوحات ومن ضمنها ܐܕܝ ܝܗܘܐ. ܘܚܝܠ ܚܝܠ ܟܡ ܡܓܒܠܐ، يعني، بيني وبين ܪܘܚܝ ܐܡܝܪܝ، ܥܠܘܐ ܒܣ ܠܘ ܡܚܬܪܐ ܠܗ ܣܬ ܐܕܝ ܕܪܣܡܝܐ. لأنه، يعني، تفاصيل ܕܝܕܗ ܕܐܝܒܗ، وأصلاً أسلوبه ܘܗܕܟ، يعني، ܚܝܠ ܚܝܠ ܩܪܝܒܐ ܝܠܗ ܐܠܝ ܡܢܝ. فالحظي ܣܬ ܟܡ ܡܠܝ ܪܣܡ ܠܗ، لأنه ܟܕ أسلوبه ܕܟܝ ܠܗ ܗܕܟ، فܦܠܛܬ ܒܪܝܫܐ ܒܓܘܗ ܪܣܡ ܠܗ ܐܗܐ. ܘܐܢܐ ܓܪܣܡܢ ܒܓܘܗ بمعهد، ܟܢܐ ܟܐ ܐܡܪܝ ܗܪ ܕܡܬܠܐ ܓܪܣܡܐ ܕܪܘܚܟ. فيعني ܪܚܫ ܠܗ على ܐܕܐ ܡܢ بالضبط، يعني، ܗܕܟ ܘܠܐ، يعني، ܐܬ ܚܙܐ ܠܟ ܓܢܟ ܓܘ ܐܬܪܫܡܐ، يعني، بأنه ܚܝܠܐ، ܚܝܠܐ. كأنه قصة ܕܝܟ ܝܠܗ، يعني، ܗܕܟ ܡܢܕܝ. دائماً اختيار ܕرسم لوحات ܟܐ ܒسيناريو مسبق، يعني، بأنه فكرة ܡܐ ܒܬ ܗܘܝܐ لوحة، المهم ܡܚܟܝܐ حدث ܡܝܠ مثلاً؟ أكيد ܟܠ لوحة، يعني، أي لوحة ܕܟܐ ܥܒܕ ܠܗ فنان، ܐܗܝ ܡܥܬܒܪܚ ܠܗ رسالة. رسالة ܕܐ ܚܢܢ ܐܢܫ̈ܐ ܕܐ، يعني، ܐܢܝ ܕܝܢܐ ܚܝܪܝ ܒܐܕܝ لوحة، يعني، ܕܦܗܡܝ ܐܘ ܕܫܥܪܝ بمشاعر ܕفنان، ܐܘ فكرة ܕفنان ܡܝܠܗ ܒܝܕ ܡܡܛܐ. فܡܕ ܡܚܬܪܚ ܐܚܢܝ لوحة معينة، ܡܕ ܡܩܡܝ ܡܕ ܪܣܡܚ ܠܗ، ܟܐ ܐܬܐ ܡܢܕܝ ܠܓܘܝ، يعني، ܟܫܒܩܚ ܕܚܕ ܟܡܝܚ، يعني، جذبت ܠܐܕܝ لوحة. ܘܥܝܫܬ، يعني. بالضبط. ܐܘ ܟܐ ܐܝܬܠܟ ܡܢܕܝܢ̈ܐ ܒفكرܟ ܐܘ مشاعر ܘܗܕܟ، ܠܐ ܒܚ ܡܦܠܛܬ ܠܗ، ففنان ܕܐܟܝ ܟܡ ܦܠܛ عن طريق ܕرسم. ܕܪ مشاعر ܕܝܕܗ ܘأفكاره ܟܠܗ ܒܐܕܝ لوحة. أصلاً ܐܡ ܕܓܪܣܡ فنان، يعني، نوعاً ما منعزل عن العالم. يعني، ܟܐ ܦܐܫ ܐܗܘ بينه وبين، يعني، لوحة. لوحة ܕعالم ܕܝܕܗ الخاص. يعني، ܟܐ ܦܝܫܝ ܟܣܪܚܝ ܘܟܡܪܚܝ أفكار ܘܐܝܬ ܒܣ ܟܠܗ ܓܪܣܡܐ. ܐܝܬ ܚܙܝܬ ܠܗ ܟܠܗ ܓܪܣܡ، ܒܣ ܐܗܘ، يعني، ܠܐ ܝܠܗ ܒܣ ܓܪܣܡ. ܐܗܘ ܟܠܗ ܢܩܠ ܟܠܗ أفكاره ܘمشاعر ܕܝܕܗ ܠܐܕܝ لوحة. بالضبط، بالضبط. يعني، ܡܐ ܐܝܬܢ ܒܪܝܐ، يعني، كقصة ܟܘܝܐ، ܟܐ ܦܝܫܐ ܪܫܡܬܐ ܕܐܟܝ سرد، يعني، ܓܓܐ ܐܝܬܢ أسلوب الكتابة، لكن أسلوب الرسم مختلف، يعني، ܟܡܫܚܠܦ ܠܟܬܒܐ، ܘܐܘ ܕܚܝܪ ܓܘ ܐܢ لوحات، ܐܢ لوح ܕܝܠܗ ܐܕܝܘܡ ܪܫܝܡܐ ܐܟܐ، ܟܠ ܚܕ ܐܝܬ ܒܗ ܚܕܐ ܬܘܢܝܬܐ، ܟܠ لوحة ܐܝܬ ܒܗ ܚܕܐ ܩܨܬܐ، ܡܢ ܡܫܪܚ ܡܢ ܬܡܐ ܘܐܟܐ، ܐܝܬܠܟ لوحات كبيرة ܟܪܣܡܬ ܐܘ ܩܨܝ ܒܚܙܝܐ ܐܟܐ، يعني، ܐܘ ܕܘܟܐ ܒܝܬܐ ܙܥܘܪܐ ܘܐܝ. ܘܗܡ، يعني، ܐܢܝ ܟܡܐ ܝܕܥܝ ܡܢܬܝܢ، يعني، ܐܗܘ أصلاً ممنوع ܝܠܗ ܦܠܘܛܐ لوحات ܗܪ ܓܘ معهد ܟܐ ܗܘܐ، يعني. لأنه معتبري ܡܐܟ ورقة امتحانية ܗܕܟ. ܗܕܟ ܡܢܕܝ. ܒܣ الحمد لله ܟܡ ܦܠܛܐ. ܘܟܘܕܢ، يعني، ܕܐ ܟܐ ܐܬܐ ܠܝ طلبات ܘܗܕܟ، يعني، ܕܐ ܐܢܫ̈ܐ ܘܐܕܝ. ܩܡܝ فترة ܟܢ ܥܒܕܬܐ لوحة ܚܝܠܐ ܪܒܬܐ ܕܐܚܨܝܢܐ. ܙܠ ܗܘܐ ܠܗ، يعني، الخارج ܝܠܗ، خارج ܝܠܗ. ܐܝ، حلو. حتى قياسات، يعني، كطالبة، ܘܒܥܘܡܪܐ ܙܥܘܪܬܐ ܝܘܬ، ܚܫܒܢ ܠܐ؟ 22 سنة. ܡܪܝܐ، دائماً ܚܙܚ بأنه ܟܠ ܚܕ ܕܟܐ ܗܘܐ طالب فترة دراسة، دائماً ܟܐ ܥܒܕ اختيار ܕلوحات ܙܥܘܪ، ܡܢܕܝܢ̈ܐ بسيط، بسيطة، لأنه يمكن ܠܐ ܟܐ ܗܘܐ جريء، ܟܐ ܐܡܪ بعد ܟܒܢܝ، يعني، وقت ܘܠܡܐ ܩܕ ܝܠܦܢ ܘܠܡܐ ܩܕ ܕܡܛܢ المرحلة ܕܥܒܕܢ ܗܕܟ لوحات ܪܒ. ܒܣ ܐܢܬ ܐܕܝܘܡ ܝܘܬ طالبة ܘقياسات ܕلوحات ܕܝܟ ما شاء الله، يعني. أول الصراحة، يعني، كمعهد فنون أو ككلية أو كجامعة، يعني، فنون، ܡܐ ܩܕ ܟܣܩܝ مرحلة طلاب، ܡܐ ܩܕ، يعني، حجم ܕلوحات ܕܝܬ ܓܪܒܐ. ܗܡ على مود، يعني، ܫܘܠܐ ܬܗܘܐ ܒܘܫ سريع ܘܗܡ، يعني، إمكانية، يعني، ܩܘܝܐ ܠܓܒܐ. فكحجم ܕلوحات ܐܗܘ معهد ܟܡ ܩܪܪܗ. يعني، حتى ܐܢ ܟܐ ܐܝܬܠܟ وقت ܐܚܪܢܐ لازم، يعني، ܒܐܕܐ حجم ܕܡܫܓܠܬ ܘܕܡܦܠܛܐ ܫܘܠܐ ܒܓܘܗ. فيعني، معهد ܐܗܘ ܟܡ ܩܪܪ ܐܕܐ. ܟܡ ܩܪܪ. ܐܝ ܗܡ ܟܐ ܝܗܒܠ ܚܝܠܐ ܒܘܫ ܟܒܝܪܐ، يعني، ܬܕܡ ܫܓܥܘܬܐ ܒܘܫ ܟܒܝܪܐ. بالضبط. يعني، ܓܓܬܐ دراسة مختلفة، يعني، صح، كبير، ܕܐܗܐ ܟܡ ܓܒܐ ܐܝܬ ܐܘܪܚܐ. ܒܣ بالنهاية ܚܙܚ ܠܗ بأنه ܠܐ ܟܢܦܩܝ نتيجة، ܒܣ ما شاء الله ܐܝܬ، ܝܥܢܝ، مثلا ܡܫܘܪܐ ܠܟܝ ܡܢ ܒܝܬܘܬܐ، ܡܢ عائلة، ܘܡܓܘܒܐ ܠܟܝ ܐܘܪܚܟܝ ܓܘ دراسة، ܝܥܢܝ نفس الاختصاص، ܘبعد ܐܝܬܠܟܝ طموح، ܝܥܢܝ، ܒܛܘܪܢܘܬܐ، ܝܥܢܝ، أكيد، أكيد، ܒܚܝܠܐ ܕܡܪܝܐ، إن شاء الله. ܡܐ ܟܡܐ ܦܠܚܬ ܒܫܟܒܝܪܐ، ܝܥܢܝ، ܠܓܘܢܐ، الألوان، ܕܟܡܐ ܦܠܚܬ ܓܘ ܪܫܡܐ ܕܝܟܝ؟ ܝܥܢܝ، ܐܟܐ ܟܠ لوحة ܘܠܐ ܒܝܗܒܐ ܠܗ ܚܕ ܓܘܢܐ. ܚܕܟܡܐ ܟܐ ܝܗܒܝܬ ألوان خريفية، ܚܕܟܡܐ ألوان ܗܕܟ ܟܡܐ ܦܨܚܝ ܠܒܐ، ܝܥܢܝ حسب. ܗܕܝ معتمدة الحالة النفسية حيل، ܝܥܢܝ. مثلا ܐܗܐ ܕܐܡ ܕܟܘܝܬ ܦܨܚܬܐ، دائما ܟܙܠܚ ܠܡܢܕܝܢ̈ܐ ܕܡܦܨܚܝ ܠܟܝ ܒܘܫ حيل، ܐܘ ܗܕܟ ܡܢܕܝܢ̈ܐ مفرحة. فنان، رسام، لازم دائما ܗܘܐ ܦܨܝܚܐ؟ بالضبط. لا، أكيد لا. على فكرة، لا، ܒܣ ܐܡ ܕܗܘܐ ܦܨܝܚܐ، فنان ܐܝ ܒܢܦܠܬ ܫܘܠܐ. ܝܥܢܝ، ܐܝܬ لوحات معينة ܕܚܝܪܬ ܒܓܘܗ دائما، ܝܥܢܝ، ܩܒܠ ܒܬ ܫܥܪܬ بحزن. لأنه ܩܒܠ ܒܬ ܫܩܠܬ مشاعر ܕفنان. ܝܥܢܝ، ܐܝܓܗ ܕܟܡ ܪܣܡ ܠܗ ܡܝܘ ܟܫܥܪ ܒܓܘܗ. فكل لوحة ܟܐ ܝܗܒܐ، ܝܥܢܝ، موضوع شكل، ܘܒܬ ܪܓܥܚ ܘܐܡܚ، ܝܥܢܝ، ܟܦܝܫܐ الفنان ܐܗܘ، ܝܥܢܝ، حسب حالته النفسية ܘܡܐ ܝܠܗ ܟܫܥܪ، ܐܡ ܕܟ مختار ܐܕܝ لوحة ܘܐܡ ܕܟ مشغل ܠܗ. فيعني حيل ܡܢ ܢܩܠܬܐ، ܝܥܢܝ، ܐܢܐ بالنسبة لي شخصيا، ܐܡ ܕܟܘܢ ܕܫܬܐ ܟܐܬܝܢ ܟܫܩܠܢ، ܝܥܢܝ، فرشة ܒܐܝܕܝ، ܟܡܚܘܠܢ ܕܪܣܡܢ، ܚܪܘܐ لوحة. ܝܥܢܝ، بدل ما ܕܢܦܠܛܢ ܫܘܠܐ ܒܓܗ. ܠܐ، ܚܪܘܐ، ܚܪܘܐ. فܟܡܐ ܗܕܟ ܚܘܪ̈ܝܬܝ ܐܡ ܕܘܢ ܕܫܬܐ ܗܪ ܚܘܫ ܩܘܠ فرشة ܡܢܝ. وأكيد ܠܐ ܝܠܗ، ܝܥܢܝ، دائما، ܝܥܢܝ، ܠܐ ܝܠܗ ܗܕܐ ܡܢܕܝ ثابت. ܢܩܠܬܐ ܐܡ ܕܘܢ ܕܫܬܐ، ܝܥܢܝ، ܢܦܠܛܬ ܫܘܠܐ ܒܘܫ ܚܝܠܐ. الحمد لله، أكيد. الحمد لله. زين، ܐܝܬܢ ܚܕܟܡܐ ܚܙܚ ܠܗ ܟܡܐ ܦܠܚܝ ܓܘ ܪܫܡܐ ܕܝܗܝ فحم. ܘܚܕܟܡܐ زيتي ܘܚܕܟܡܐ مائي، حسب. ܐܢܬ ܡܐ ܟܡܐ ܦܠܚܬ ܒܫܟܒܝܪܐ؟ فحم، زيتي، ܟܠܗ. مائي، ܟܠܗ. ܟܠܗ. ܐܝܟܐ ܚܙܝܬ ܓܢܟܝ؟ ܐܝܡܐ ܒܘܫ ܟܢܝܚܬ ܕܟܘܝܬ ܦܠܚܐ، ܝܥܢܝ؟ الصراحة ܕܐܗܐ حيل متعلق ܠܝ بألوان زيتية. زيتية. وبحرق، حرق الخشب ܗܡܝܢ. ونوعا ما الفحم. الفحم كتخطيط سريع، ܝܥܢܝ، ܡܢ ܕܒܥܢ على السريع مثلا، ܐܬܐ ܠܗ ܒܒܠܝ ܕܪܣܡܢ ܐܘ ܗܕܟ، تخطيط سريع، ܝܥܢܝ فحم ܘܪܨܨ. ܟܥܓܒ ܠܟܝ، ܝܥܢܝ، ܗܕܟ ܡܢܕܝ. بس كلوحات ܪܒܐ ܘܗܕܟ أكيد زيت. أكيد زيتي. ܐܢܝ ܟܠܗ زيتي ܕܡܘܦܠܚܬܐ؟ ܟܠܗ زيتي ܝܢܐ. ܟܠܗ ألوان زيتية ܕܡܘܦܠܚܬܐ ܓܘܗ. ܟܠ ܡܢܕܝ متوفر ܝܠܗ ܛܠܟܝ، ܝܥܢܝ؟ الحمد لله. الحمد لله. ܗܘ أكيد، ܝܥܢܝ، كطلاب ܕفنون حيل ܟܡܥܢܐ، لأنه حيل ܐܝܬ مصاريف ܘܗܕܟ، بس الحمد لله ܐܚܢܝ، ܝܥܢܝ، متوفر ܝܠܗ ܟܠ ܡܢܕܝ. ܘܐܝ ܥܕܢܐ ܐܝ ܒܚܝܬ ܗܘܬ ܘܪܣܡܬ ܠܘ ܟܒܬܚ ܥܕܢܐ ܗܘܝܬ ܦܪܝܫܬܐ ܐܝܬ ܓܢܟܝ، ܝܥܢܝ؟ ܐܡ ܕܟ حاصل ضغط ܐܠܝ ܐܘ ܐܡ ܕܟ، ܝܥܢܝ، ܕܟ ضايجܢ ܐܘ ܕܟ معصبن ܘܗܕܟ ܚܢܐ زحمة ܟܘܝܐ. ܝܥܢܝ ܟܥܓܒ ܠܝ ܬܘܢ ܢܚܬܐ، ممكن أغاني ܠܓܒܝ، تراتيل، ܗܕܟ ܡܢܕܝ. ܝܥܢܝ ܬܘܢ على رواق ܓܘ ܗܕܟ. ܘهدوء، ܝܥܢܝ، ܒܫܟܒܝܪܐ ܛܠܟܝ. أكيد ܡܪܝܐ ܒܐܡܪܚ ܒܣܡܐ ܓܢܟܝ، ܐܠܗܐ موفق ܠܟܝ ܓܘ ܡܘܗܒܬܐ ܕܝܟܝ. شكرا حيل. ܗܠܒܬ، ܝܥܢܝ، ܚܙܐ ܠܢ ܚܕܟܡܐ ܫܟܠܐ ܐܘ ܚܕܟܡܐ لوحة كبيرة ܪܫܝܡܐ ܒܫܟܠܐ ܚܠܘܝܐ ܘܟܠ ܚܕ ܐܝܬ ܚܕܐ ܬܘܢܝܬܐ، أكيد ܠܐ ܡܘܚܟܐ ܠܢ القصص ܕلوحات ܕܝܠܗ ܦܪܝܣܐ ܐܟܐ، ܝܢ ܟܠ ܚܕ ܐܝܬ ܩܨܬܐ ܕܓܢܗ ܘفنان ܟܐ ܝܕܥ ܡܝ ܝܠܗ ܩܨܬܐ ܕܝܗ أكيد. فܒܕ ܐܡܪܚ ܐܠܗܐ موفق ܠܟܝ ܓܘ دراسة ܕܝܟܝ، ܘܒܚܝܠܐ ܕܡܪܝܐ ܡܛܝܬ ܠܢܝܫܐ ܕܝܟܝ وتحقيق كل أهداف وطموحات ܕܝܟܝ. فܡܐ ܒܥܝܬ ܡܩܪܒܬܢ ܐܓܪܬܟܝ ܒܚܘܬܡܐ ܕܐܕܝ ܬܦܩܬܐ؟ رسالة ܕܝܟܝ. ܟܡܬܡܢܝܢ بأنه ܐܝ ܐܢܫܐ ܕܐܝܬ ܠܗ موهبة معينة، ܝܥܢܝ، لأنه ܟܕ ܐܚܢܝ ܟܠ ܐܢܫܐ ܐܠܗܐ ܟܠܗ ܗܘܝ ܠܗ ܡܢܕܝ ܟܡܝܙ ܠܗ ܥܢ ܐܚܪܢܐ. ܚܠܝܬܐ ܡܢ ܡܪܝܐ ܝܠܗ، أكيد. ܟܡܬܡܢܝܢ، ܝܥܢܝ، ܡܐ ܩܕ ܐܬܐ ܡܢܕܝܢ̈ܐ ܒحياته ܡܢܫܓܠܝ ܠܗ ܥܢ ܡܢܕܝ ܕܟܥܓܒ ܠܗ، ܝܥܢܝ، لابد، لابد ܕܡܟܡܠ برسالته. فܥܝܦܚ مشاكل ܕحياته ܘܥܝܦܚ ܟܠ ܡܢܕܝ ܘܡܪܟܙܚ ܠܡܢܕܝ ܕܝܘܚ ܐܬܝܐ على ܡܘܕܗ. ܝܥܢܝ، ܐܕܐ ܡܢܕܝ ܚܝܠܐ ܚܙܝܢܐ، ܝܥܢܝ، مهم ܒܟܠ ܐܢܫܐ، ܝܥܢܝ، ܐܚܢܝ ܕܐܗܐ ܕܝܘܚ ܠܐܪܥܐ ܘܗܕܟ، لأنه ܕܐܟܝ ܕܐܡܝܪܢ ܟܠ ܚܕ ܐܝܬ ܠܗ رسالة معينة لازم ܡܡܛܝ ܠܗ. فلازم ܡܡܛܐ رسالته عن طريق الموهبة، عن طريق ܐܝ ܡܢܕܝ معين ܕܝܒܕ ܕܡܝܙ ܠܗ ܥܢ ܐܚܪܢܐ. ܟܠ ܚܕ ܓܘ ܡܐ ܚܙܐ ܠܗ ܓܢܗ، ܐܚܢܝ ܟܠܢ ܐܟܐ ܟܐܡܪܚ ܐܪ̈ܚܐ ܝܘܚ، فأكيد ܐܝܬܢ ܐܓܪ̈ܝܬܐ، ܐܝܬܢ ܡܢܕܝܢ̈ܐ، ܬܚܡܠܝܬ̈ܐ، فܟܠ ܚܕ ܒܐܘܪܚܗ ܐܝ ܒܬ ܡܡܛܐ ܠܗ ܬܚܡܠܬܐ ܕܝܗ، ܝܢ ܐܓܪܬܐ ܕܝܗ، رسالة ܕܝܗ، ܒܗܘ ܡܢܕܝ ܕܝܠܗ ܚܫܚ ܓܘܗ ܘܕܝ ܕܦܠܚ ܠܗ، ܒܐܡܪܚ ܒܣܡܐ ܓܢܟܝ ܘܥܐܕܟܝ ܒܪܝܟܐ ܗܘܐ ܠܩܕܡܐ، ܝܢ ܐܕܝܘܡ ܐܚܢܝ ܥܒܕ ܠܢ ܚܕ mix ܒܝܢܝ شجرة ܕChristmas ܘܒܝܢܝ لوحات ܕܡܪܝܐ. ܥܐܕܟܝ ܒܪܝܟܐ ܗܘܐ. شكراً، ܥܐܕܟܝ ܒܪܝܟܐ ܗܘܐ.